ဒီမိုကရေစီအဖွဲ့ချုပ်ဗဲရန်မြို့နယ်မိတ်ပြန်နံရွှေဆွဲ2021ခုနှစ်မတ်လ9ရက်မြို့သားဒီမိုကရေစီအဖွဲ့ချုပ်ဗဲရန်မြို့နယ်မှတ်ခွနဲ့ရက်ွက်ရက်ွက်ဥက္ကဋ္ဌဖြစ်သူဦးခင်မောင်လက်ပြီး2021ခုနှစ်အဲဒီပါတီစတင်ဖွဲ့စည်းတည်ဆောင်ချိန်မှစ၍ပါတီတာဝန်များကိုဆွန်းဆွန်းတမန်ဆောင်ရွက်ခဲ့သောကြောင့်ကျွန်တော်တို့အဲဒီပါတီမှတင်အားလေးစားစွာဂုဏ်ပြုမှတ်တမ်းတင်ရပါ
คนเนี่ยต้องล่ะ2023ปีเลยลาชินญาติพี่น้องเราคันตั้วบ่ทะเพิ่นเจ้าเราแอรีปาร์ตี้มาอลอวันเนี่ยเจ็บไว้ยาบดีเตี้ยอ่ะยะคู่เฉยมาซาวิแอรีปาร์ตี้มาตาวินญามาอนาอยู่ขึ้นอยู่ได้ดีเตี้ยดิเจ้าเราแอรีปาร์ตี้เนี่ยบ่ตัดสั่นเนาะบ่ทะเพิ่นเตี้ยตั้วเลยยาตั้วหน่อยดิ ဒါတော့ခုလက်ရှိဆင်းရဲနေရှင်စနစ်ကိုဟိုစန့်ကျင်နေတဲ့အတွက်ကြောင့်ဒီဆင်းရဲနေရှင်စနစ်ရဲ့ဒီလူရေကန်ရေတွေဒါလုံးဝမှားရွေးနေတယ်ဒါတော့ကျွန်တော်တို့ဒီမိုကရေစီဝန်နဲ့လုံးဝစန့်ကျင်နေတယ်ဆိုတဲ့အတွက်ကြောင့်ဒီဆုံးရတဲ့ဥက္ကမလကဒီကိစ္စကိုပဲသူလဲတက်နိုင်လို့ကြိုးပမ်းခဲ့တယ်အဲ့ဒီပုံမှာသူဒီပုံစံနဲ့ဟိုညံပန်းနေဆင်ခံရတယ်လို့ပဲကျွန်တော်ယူကြည့်
चनोड़ लीजा रहे तुरु एटी लोहिया को चनोड़ो वो टाँ मटेंटे मारे चनोड़ो टटे के कौन है वाके लोड़ी पे तुरु टीपों में लोबिया फिर चनोड़ो लूंगे रे तो नौ टाइम भेपों में टी यमन एंगम भेपों में नीठाई तो हमें टी मकाउने सने टी भेपों में टोन लाए हमने सुरा बोटा चनोड़ो मीमों ठों प्या तो रहा कुले सी चनोड़ो टी टी से आना से टोल ये टेमा पीपी हुआ पाव में मीरो टी टोल ये रो बो चनोड़ो अंबो सोना ही कहना चनोड़ो पाव में बो आलो में चनोड़ो टाइट हूँ मैं ترجمة نانسي قنقر